ໄດ້ຈຳເຫງົາຫຼືບໍ່ນີ້? ໂອ້ ໄດ້ຕັດ ຕັດນີ້ ຕັດມາ ມັນຕາຍ. ໂອ້ ນີ້ມາຮອດຮາກ ໄຮ່ສອງພີ່ນ້ອງ ຕັດເອົາເຄືອມັນ ມັນແກ້ວພີ່ນ້ອງ ບ້ານປ້າບົວເອີ້ນເຄືອມັນແກ້ວ ຫຼືວ່າມັນມ່ວງ ມັນອັນນັ້ນແຫຼະຈ້ະພີ່ນ້ອງ ມັນສີມ່ວງນະຈ້ະ. ຊິຍ້າຍລົງໄປປູກຢູ່ຄັນນາໃຫຍ່ພີ່ນ້ອງເອີຍ ໝ່ອງພໍ່ນ້ອງບອຍເພິ່ນອັນນັ້ນໃໝ່ນະ ຄັນນາມັນລົມໆ ຊິເອົາເຄືອມັນນີ້ລົງໄປໃສ່ ຢູ່ນີ້ມັນບໍ່ໄດ້ກິນດອກ. ສະບາຍດີປ້າລຸງ. ມັນເຫີມ ຫຍ້າຕະຫຼອດ. ຍ້າຍລົງໄປອັນປູກຢູ່ຄັນນາພຸ້ນລະ ໝ່ອງມັນຊິໄດ້ກິນຫົວມັນເນາະບິກ. ສະບາຍດີປ້າລຸງ. ຕັດຈິງຈັງອີ່ຫຼີອີ່ຫຼໍນີ້ ໂອ້ຍ ຈົນບໍ່ປາກບໍ່ເວົ້າ. ສະບາຍດີຍາມແລງເດີຈ້າພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າເດີ. ແບ່ງໄປແບ່ງເອົາ. ແດດອ່ອນໆແລ້ວ ພາລູກລົງໄປປູກອັນມັນກ່ອນພີ່ນ້ອງ. ຕັດເປັນທ່ອນເປັນທ່ອນ ຕັດເປັນກ້ອນ. ຖ້າປູກຍາມຕອນເຊົ້າໆ ມັນພັດຊິຫ່ຽວ ປູກໄວ້ຕອນແລງໆນັ້ນນີ້ແຫຼະ ເພິ່ນຈັກຊິຊື່ນເລີຍຕອນກາງຄືນເນາະພີ່ນ້ອງ. ປ້າບົວວ່າ ເພາະວ່າກາງເວັນນະມັນແດດແດດ. ຕັດສະຫຼຽງບໍ່ ຫຼືຕັດຕົງ? ຕັດຕົງ ຕັດສະຫຼຽງ. ປູກໄວ້ພໍໄດ້ໝົກ ພໍໄດ້ໝົກຍາມກ່ຽວເຂົ້າ. ເອີ ເອົາເລີຍໂຕນະ ໂຕມັນຂຶ້ນຕາໜ່າງນີ້ ນີ້ໆ ເຫັນບໍ່? ເອົາເລີຍລູກ ເອົາເລີຍ. ຕັດເປັນຂໍ້ເປັນຂໍ້ໂລດລູກ. ເອີ ບາດແລ້ວ ບາດແລ້ວນະ ຮາກມັນເກີດຕາມຂໍ້ມັນຫັ້ນແຫຼະ. ເອີ ນັ້ນນະ ມີຫັ້ນແຫຼະເຮີ້ຍ. ຕາຍຍາກແດ່ຈັກໜ້ອຍພຸ້ນ. ນ້ອງບິກກໍລຸຍ. ຢ່າຢຽບອັນຜັກຫອມເປແມ່ຫຼາຍເດີລູກເດີ ຄ່ອຍຂະເຢງຂະຍ່າງເອົານີ້ເດີ. ສະລະແໜ່ປ້າບົວງາມບໍ່ພີ່ນ້ອງ? ຜັກຫອມເປປ້າບົວ ຜັກຫອມເປ ຫຼືວ່າຜັກຊີໃບເລື່ອຍ. ປ້າບົວປູກໄວ້ໃສ່ອັນກ໋ວຍຕຽວປ້າບົວ ເພາະວ່າເປັນກ໋ວຍຕຽວເຮືອ ກໍເລີຍຕ້ອງໃສ່ຜັກຫອມເປ ຫຼືຜັກຊີໃບເລື່ອຍແຫຼະພີ່ນ້ອງ. ໄອ້ສອງໜຸ່ມ ສອງໜຸ່ມສອງມຸມ. ຢ່າຢຽບຜັກອັນ ເບິ່ງຕີນແດ່ບິກຊີ ຫຼໍ່ຢູ່ແຕ່ຊຸ່ມຊ່າມໄປໜ້ອຍໜຶ່ງພີ່ນ້ອງ ນ້ອງບິກນະ. ໄປບໍ່ນະ ເລື່ອງຕ້ອງຫາຈະໄປ. ຈັກໜ້ອຍຍັງຕາມລົງໄປທົ່ງນານຳນ້ອງບິກນ້ອງບອຍເດີຈ້າພີ່ນ້ອງຈ້າ. ໃຫ້ນ້ອງບິກນ້ອງບອຍຕັດໃຫ້ພໍກ່ອນຈ້າ ໃຫ້ເພິ່ນຕັດໃຫ້ມັນພໍລຽບຮ້ອຍກ່ອນເນາະ. ດຽວແມ່ໄປຕຽມເອົາອັນໃນຜັກກ່ອນເດີລູກ ໃນໝາກຖົ່ວພູ ໃນໝາກອັນກະຈຽບ ເພິ່ນເອົາໃຫ້ ປ້າບົວຊິລອງປູກເບິ່ງໝາກກະຈຽບມັນເປັນແນວໃດ. ເດ ປ້າບົວຊິເອົາໄປປູກເບິ່ງ ປ້າບົວໄດ້ໃນມັນມາລະ ໄປປູກໃສ່ຄັນນາໄວ້. ດຽວຈັ່ງຕາມລົງໄປທົ່ງນາພີ່ນ້ອງ. ໄປພີ່ນ້ອງໄປ ຕາມນ້ອງບອຍໄປ. ຈົນຕາເວັນຊິຕົກດິນຍັງຮູ້ສຶກວ່າຮ້ອນຢູ່ພີ່ນ້ອງເອີຍ. ວ່າຊິລົງແຕ່ເວັນແດ່ ພັດວ່າຮ້ອນແທ້ຮ້ອນວ່າ. ໄປງົວ ໄປ ຍ່າງ. ທຳບໍ່ທັນໄດ້ລົງມາຜູກງົວບໍ່? ຈັກຢູ່. ແມ່ນມັນລືມຜູກງົວແລ້ວບໍ່? ຄືວ່າມັນລົງມາບຳໆແລ້ວໃດ໋. ຢ້ານປາມັນຂຶ້ນເຄື່ອງມັນອອກເບິດ. ເຄື່ອງຈອດມັນຈະເສັດ. ເອີ. ປາເຄື່ອງມັນໄປເບິດ. ປູກ. ເອີ ໄປ ໄປ ໄປປູກອັນນັ້ນຊະກ່ອນ. ໂກ້ ໂກ້. ເສຍດາຍມັນຫຍັງລູກເອີຍ. ຖ່າຍແຕ່ງ່ອນ. ໂອ້ຍ ເຫັນແຕ່ງ່ອນນ້ອງບອຍນີ້ປ້າລຸງວ່າ. ມາທາງໜ້ານີ້ດູເນາະ ຊິຍ່າງຫັນງ່ອນໃຫ້ປ້າໃຫ້ລຸງຢູ່. ຕາຊິບໍ່ລາຍບໍ່? ຍ່າງຫ່າງ ຕາລາຍບໍ່ຈັກພີ່ນ້ອງ ລາຍຕາວືດໆບໍ່ຈັກ. ໂອ້ ຄ່ຳໄວແທ້ ບັດໄດ້ຄ່ຳແລ້ວເນາະ. ລົງບໍ່ປາດ. ເອີ ຊິປູກແລ້ວຢູ່ບໍ່ຫຳ? ເອົ້າ ສ່ຳນີ້ ຢຽບປຶບ ຢຽບປຶບໄປໂລດແລ້ວເນາະຫຳເນາະ. ເຊາະເປັນຮ່ອງແລ້ວກໍຍ່ອງ ຢຽບປຶບ ຢຽບປຶບ ເຫັນບໍ່ ບາດແລ້ວເຮົາກົ້ນ ຍາມກ່ຽວເຂົ້ານ້ອງບອຍກົ້ນ ພໍນ້ອງບອຍປູກໄວ້ປີທີ່ແລ້ວນີ້ພີ່ນ້ອງ ສອງສາມເຫງົ້າ ອຸ້ຍ ເປັນຫົວດົກດີຂະໜາດ. ຍາມແລ້ວປ້າບົວບາດນີ້ ປີນີ້ຊິປູກໃຫ້ມັນສີຫຼາຍໆ. ຕົ້ມຫວານໄດ້ໝໍ້ບັກໃຫຍ່ໜຶ່ງ ຕົ້ມຫວານມັນແກ້ວ. ແຕ່ໄປເບິ່ງຕອນປູກພີ່ນ້ອງຈ້າ ມັນສັ່ນບຶ້ມໆ ຢ້ານພີ່ນ້ອງຕາລາຍ. ເຖິງບ່ອນປູກແລ້ວພີ່ນ້ອງ ໃຫ້ນ້ອງບອຍຈັດການ. ສຽບລົງໄປເລີຍ ກົ້ນບາດໜຶ່ງ ກົ້ນໃຫ້ມັນຈຶບລົງບາດໜຶ່ງ. ເອີ ຢຽບ ຢຽບ ຢຽບປຶບໄປໂລດບາດນີ້. ເອີ ແມ່ບົວກໍເປັນໂຄດ ລູກເປັນຄົນປູກ. ພໍປູກຍາມຄືນນີ້ມັນກະຊິຊື່ນໄປເລີຍເດ້ ມັນກະຊິບໍ່ຫ່ຽວລູກ. ຫຍັບໄປໃຫ້ມັນໄກເຫງົ້າມັນເດ້ ເຫັນບໍ່ເຫງົ້າມັນຕົວນັ້ນນະ? ເອີ ຈັກໜ້ອຍ ເອີ ໄປກອງດາກໃສ່ປ້າໃສ່ລຸງເນາະ. ໂອ້ຍ ເຂົ້າ ລອງກົ້ນໃສ່ ເອົາເດ້ນະ ເຄືອໜຶ່ງນະ ພັງ ພັງ ພັງແລ້ວເດ້ ພັງແລ້ວ ພັງແລ້ວ. ອັນນັ້ນເຂົາລໍຢູ່ຫັ້ນໃດ. ເອີ ເອົາ ຄືພັງແນ່ນອນແທ້ວະ. ນີ້ບັກຫຳ ນີ້ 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 ງານເລັວເນາະ ເຄືອໜຶ່ງ. ໂອ້ຍ ປ້າບົວກໍມາແຕ່ແນມເບິ່ງອັນນັ້ນ ພັດລືມແນມເບິ່ງກ້ອງ. ສຽບລົງຫຼາຍໆຂໍ້ແດ່ລູກ. ຢຽບໃຫ້ມັນຊິແໜ້ນໆໄດ໋ລູກເອີຍ. ງົວຊິບໍ່ດຶງໄປເບິດບໍ່? ຮະ? ງົວຊິບໍ່ດຶງໄປເບິດແລ້ວບໍ່? ນີ້ມາເອົາມຸງໂຄ້ງນີ້ ຢ້ານງົວດຶງໄປເບິດເດ້. ໂອ້ຍ ງົວກະຊິພະໂລແທ້ເນາະ. ມຸງໂຄ້ງຫັ້ນແຫຼະ ແມ່ຊິປູກອັນນີ້ໃສ່ກ້ອນນີ້. ໃຫ້ເຈົ້າຫັ້ນແຫຼະປູກ ແມ່ບໍ່ປູກດອກ ຢ້ານມັນບໍ່ເປັນ. ໂອ້ຍ ກ່ຽວອີກຊະ ກ່ຽວຫັ້ນແຫຼະ ມັນກ່ຽວ. ແມ່ປູກຫຍັງບໍ່ເຄີຍໄດ້ກິນ ມີແຕ່ພໍ່ປູກທີ່ຜ່ານມາກະ. ໄປ ເອົາແກະຖົງນີ້ ໃນແດງໆນີ້ ໃນໝາກຖົ່ວພູນະ. ຕິດອີສັງວະ? ຕິດເຫງົ້າໄມ້. ເອົາລວມໃສ່ກັນເລີຍ. ເອີ ແມ່ເຖົ້າລາວເອົາໃຫ້ ແມ່ເຖົ້າລາວເອົາໃຫ້ ລາວເອົາມາແຕ່ເຂມມະລາດ ລາວວ່າກະຈຽບກັບຖົ່ວພູ. ເອີ ເອົາລົງສອງໃນ ເອົາລົງເລີຍກິ້ວ. ບໍ່ ນີ້ເດ້ ສ່ຳສອງຂໍ້ມືນີ້ກໍໄດ້. ຢ່າເອົາເລິກແຮງໄດ້ ມັນບໍ່ຂຶ້ນໄດ້ລູກ. ເລິກໂພດແລ້ວນະ ໝາກສຽມນະ. ເອີ ຕ້ອງຝັງແໜ້ນເນາະ. ໄປ ຖືມາເບິດສອງສຽມເລີຍຄັນນັ້ນນະ. ໂອ້ຍ ຖືລົງມາໃຫ້ຍາກ. ແມ່ວ່າຊິມາເຮັດ ມັນບໍ່ແມ່ນແລ້ວເນາະພີ່ນ້ອງ. ໄປ ໂອ້ ເອົາ ຖືນ້ຳໃຫ້ເຮົາ. ທີ່ຈິງໃນນີ້ມັນໄດ້ສອງເຄືອ ຜູ້ບໍ່ຈັກ. ຈັ່ງໃດ? ໄປ ໄປ ໄປ. ໂອ້ຍ ບັດໄດ້ຄ່ຳແລ້ວພີ່ນ້ອງເອີຍ ບັດໄດ້ຄ່ຳແລ້ວກໍຄ່ຳລົງວຳໆເນາະ. ແນ່ຜູ້ ໂອ້ ຕາເວັນຮ້ອນໆ ໃກ້ຈະຕົກດິນ ເພິ່ນວ່າ. ມັນບໍ່ໃກ້ແລ້ວ ມັນຕົກແລ້ວເນາະພີ່ນ້ອງ. ບັນຍາກາດຍາມຄ່ຳ ບັນຍາກາດຍາມຄ່ຳຍາມແລງ ພີ່ນ້ອງເອີຍ. ເອົາ ປູກ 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 ບັກຫຼ້າ ປູກແຖວນີ້ແຫຼະນີ້. ປູກນະຄັບ ປູກຕາມຫຼັກນະ. ເອີ ສຽບປຶບໆມາໂລດລູກ ສຽບປຶບໆມາໂລດ. ຢ່າສຽບໃສ່ທາງຍ່າງ ບ່ຽງໆໄປ. ເອີ ບ່ຽງໆມາທາງເຮົາກໍໄດ້ ຫຼືທາງ ເອີ ເປັນແດນພີ່ນ້ອງເອີຍ ເປັນແດນລະຫວ່າງນາເພິ່ນກັບນາປ້າບົວ. ໂສນ ເອົາໝົດ. ສຽບທັງປາຍທັງກົກເລີຍ. ເຮັດໄປລະເດີ ເຮັດໄປລະເດີ ຈະພັງກາງເອົາຕິ ໄປຊິໄປພັງປາຍເນາະລູກຫຼາ. ໄມ້ໄວ້ ໄມ້ໄວ້ ບໍ່ເປັນຫຍັງດອກ. ມາ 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 ອັນເດ ຕອນນັ້ນນະ ຕອນນັ້ນນະ ຕໍ່ຕີນນະໂລດນະ. ມັນຈຶ່ງໂດກ. ບໍ່ ຫຍັບໄປອີກຈັກໜ່ອຍ. ໄປທາງໃດນີ້? ເອີ ຫຍັບໄປໝ່ອງນັ້ນແຫຼະ. ເອີ ຊິໄດ້ຫົວມັນຢູ່ບໍ່ລະ ຄືປູກແຄມແທ້ວະ. ບໍ່ໄດ້ໃຈກໍເຄືອມັນຍັງຫຼາຍຢູ່ດອກ ດຽວພໍ່ມາໃຫ້ພໍ່ປູກອີກ ຄັນພໍ່ບໍ່ຄັກ. ໃນຕີນນັ້ນ ປູກກາງນະ ຄົນເຮົາກໍຍ່າງຂວາມເນາະ. ຂວາມເອົາບໍ່? ບໍ່ແລ້ວດິນມັນແໜ້ນນະ ເຮົາຂວາມຢຽບໄປຢຽບມາລູກ. ເອີ ເອີ ເວົ້າຫຼາຍເລື່ອງນ້ອງບອຍ. ໄປທາງໃດ? ຕາມໂຄ້ງນີ້ເດ້ ນີ້ບໍ່ໃສ່ບໍ່? ເອີ ຝັງເລິກຫຼາຍບັດຂຸດເດ້. ໂອ້ຍ ບໍ່ຍາກດອກ ພະຍາຍາມຂຸດ ດຶງເອົາ. ຈື່ໄວ້ເດີ ໝ່ອງເຈົ້າຂອງປູກນະ ບັດຕອນມາຂຸດ. ຫາຕາມເງົາມັນໄປ ຖອຍຫຼັງໄປ. ໃນນີ້ພໍ່ກໍປູກໄດ້ເນາະ ຫັ້ນເນາະ. ນີ້ ເປັນຫົວດີຂະໜາດ. ນີ້ ຮະ ຕົ້ນນັ້ນ. ເອີ ປູກໃສ່ລະຫວ່າງເອົາລູກນີ້ ລະຫວ່າງເອົານີ້ ປູກກາງຄັນກໍໄດ້ດອກອັນນີ້ນະ. ເພາະວ່າເຮົາບໍ່ຄ່ອຍໄດ້ທ່ຽວເດ້ ບໍ່ຄືທາງອັນແດນນັ້ນນະ ທາງແດນມັນເຈົ້າທ່ຽວຂ້ອຍທ່ຽວເດ້ ເລາະໄຮ່ເລາະນາເນາະພີ່ນ້ອງ. ເຂົາເຈົ້າຊິຍ່າງເຂົ້າມາທາງໃນເຮົາບໍ່? ເຮົາກະອັນນັ້ນເດ້ ເຮົາກະອ້ອມລວດ ເຂົາເຈົ້າຊິຍ່າງໃຫ້ເຂົາຄັນ. ໄປ ໄປບໍ່? ບໍ່ປູກອັນນະບໍ່? ຍ່າງໄປສາກ່ອນ ມັນກະຊິບໍ່ເຫັນແຫຼະເວລາກົບ. ມືດແຫຼະພີ່ນ້ອງຈ້າ. ເປີດແຟລດໃຫ້ພີ່ນ້ອງເຫັນ. ອ່ະ ປິດໄປກ່ອນ. ຄ່ຳກໍບໍ່ຍອມຖອຍ. ລຸຍ ປູກທາງໃດລູກ? ໄປ ຍ່າງກ່ອນແມ່. ຂວ້ຳເອົາລູກ ຂວ້ຳເອົາ. ແຕດ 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 ຕຶມ ຕຶມ ຕຶມ. ຄັນອັນທາງລົດນີ້ບໍ່ປູກແລ້ວເຮີ້ຍ ບາດແລ້ວພັດລົດແລ່ນຂຶ້ນແລ່ນລົງ ມັນກໍຢຽບມັນ. ໂອ້ຍ ເລີ່ມເຊາະແລ້ວ. ບໍ່ ຈະທັນຕິ. ນີ້ ປູກໃສ່ຫຼັກນີ້ນຳ ຫຼັກໜຶ່ງໂລດນີ້ ຖົ່ວພູນະ ໃຫ້ມັນຂຶ້ນຫຼັກນີ້ ປູກໃສ່ເລີຍ ສອງນາຍລູກ. ເອີ ປູກທາງລຸ່ມກໍໄດ້ ມັນແກ້ວປູກຫວ່າງ ລະຫວ່າງຫຼັກຫະ ເພາະວ່າມັນລາມດິນເດ້ ຖົ່ວມັນຂຶ້ນຂ້າງເດ້ລູກ ປູກນຳກັນໄດ້ຫະ ໃຫ້ຢູ່ລະຫວ່າງກັນໄປຫະ. ດຽວນາຍກະຈຽບ ເຮົາຍັງບໍ່ໄດ້ທັນໄດ້ປູກຊ້ຳ. ໂອ້ ມັນຄ່ຳກ່ອນແຫຼະພີ່ນ້ອງເອີຍ ມື້ໃໝ່ກ່ອນ ຍັງມີຫຼາຍມື້ຢູ່ດອກ. ເອີ ປູກມັນແກ້ວຕໍ່ໜ້າເຈົ້ານະລູກ. ເຈົ້າຊິໄປໃສ? ເອີ ເອີ ເບິດແລ້ວບໍ່? ເຫຼືອໜ້ອຍໜຶ່ງ. ຍັງຈັກເຄືອ? ສອງເຄືອ ສາມເຄືອ. ໃສ່ລຽງໆກັນໂລດແຖວນັ້ນນະ ໃສ່ລຽງໆກັນໂລດ ມັນເປັນເງົາໃຜເງົາມັນຢູ່ດອກ. ບັກຫຳນີ້ ລຽງມານີ້ ມັນລົ້ມຢູ່ບໍ່? ເອີ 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 ຢ່າກົດລົງເລິກຫຼາຍ. ເຟືອງ ເຟືອງເນົ່າ ເຟືອງໄປຈູດເຮົາ. ຕົວນີ້ຊິຕິດໄວ້ ຍັງຈັກເງົາ? ເງົາດຽວ. ເດ້ນະ ໄປຕໍ່ໜ້ານະ ໝ່ອງເຂົາອັດຄັນນາຂາດນະ ເຫັນບໍ່? ຄັນນາຂາດ ໝ່ອງລົດໄຖເຈົ້າແລ່ນຂຶ້ນແລ່ນລົງນະ. ໃສ່ຫວ່າງ ເອີ ລຸ່ມໆມັນຈັກໜ້ອຍ. ບໍ່ຕາມນ້ອງບອຍໄປກະຢ່າພີ່ນ້ອງ ເຫຼືອເງົາດຽວໜຶ່ງ. ເອີ ສຽບໃສ່ໂລດລູກແຖວນະ. ມື້ໃໝ່ຈັ່ງລົງມາປູກໝາກກະຈຽບກັບອັນຖົ່ວພູນະໃໝ່. ຊິຫາໃນໝາກແຕງພ້ອມ ຫາໃນໝາກແຕງມາປູກໃສ່ນຳ ພໍໄດ້ເກັບກິນກັບປົ່ນກັບແຈ່ວເນາະພີ່ນ້ອງ. ມາ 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 ຄ່ຳແລ້ວ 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 ພີ່ນ້ອງຈ້າ. ເອີ ປູກໄວ້ໂລດກໍໄດ້ ຍັງປູກຖົ່ວພູໃຫ້ແມ່ ນ້ອງບອຍ. ໂອ້ຍ ນຳແດ່ໝາກກະຈຽບນະ. ໂອ້ຍ ເບິ່ງດູຈັກເງົາ ຢ່າປູກເລິກເດ້ລູກ ມັນບໍ່ອອກໃດ ເລິກຫຼາຍກໍໄດ້. ບໍ່ໄດ້ ບໍ່ໄດ້ ພີ້ ມາພີ້ ຫົວມຸມພີ້ ໝາກກະຈຽບ ຄັນຊິປູກ. ໝາກກະຈຽບກິນດີເດີ ຄັນນັ້ນນະ ຈັ່ງມາປູກໃໝ່. ຫຼາຍຢູ່ໃນເພິ່ນ ເຂົາເຈົ້າເອົາໃຫ້ພີ່ນ້ອງ. ນີ້ໝ່ອງອັນນີ້ລູກ ນີ້ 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 ວາງນີ້ ດິນມັນແໜ້ນນະລະ. ມາພີ້ນະ ມັນໃກ້ຕົ້ນມັນຕົ້ນນະ. ບັດໄດ້ປູກແລ້ວກໍມັນມືນ້ອງບອຍ ບໍ່ຢາກຢ່າ. ຫວ່າງແລງນີ້ມັນຮ້ອນແຮງອີ່ຫຼີພີ່ນ້ອງ. ບັດນີ້ເດີ ທົ່ງນາມັນກໍບໍ່ໄດ້ມີຮົ່ມມີອີ່ຫຍັງເລີຍ ໃຫ້ພັກໃຫ້ເຊົາ. ຢ່າມາລູກ ເອີ ໂອ້ ພີ່ນ້ອງຢ່າລຳຄານປ້າບົວເດີ ແກ່ງວືດວາດວືດວາດ ທັງຢາກແນມລູກ ທັງຢາກອັນເປັນໂຄດບອກລູກ. ເອີ ນັ້ນແຫຼະລູກ ໝາກກະຈຽບໃສ່. ຊິປູກອີກບໍ່ທາງເທິງກະ? ປູກໂລດ ປູກກະໄດ້ ຊິເປັນຫຍັງ ປູກໄປ. ຈັກວ່າມັນຕົ້ນໃຫຍ່ບໍ່ ຈັກມັນເປັນຕົ້ນ ຫຼືມັນເປັນເຄືອ ພີ່ນ້ອງເອີຍ. ປ້າບົວກໍບໍ່ເຄີຍເຫັນ. ເປັນຕົ້ນບໍ່? ເຄີຍແຕ່ອັນສະໄໝໄປທຳງານຢູ່ໄທນະ ເຄີຍໄດ້ກິນຢູ່ພີ່ນ້ອງ ໝາກກະຈຽບ ແຕ່ວ່າບໍ່ເຄີຍເຫັນຕົ້ນມັນນັ້ນເດ້. ເອົາຕົວນີ້ແລ້ວຄືເອົາອອກໄກເລີຍ. ທາງລາວນະ ມາ ມາ ມາລູກ ມາລາພີ່ລານ້ອງຊະ ມາ. ໂດຍພີ່ນ້ອງ ສຳລັບຄລິບນີ້ປ້າບົວກໍຊິໄດ້ເກັບພາບບັນຍາກາດຍາມແລງໆ ໃກ້ຊິຄ່ຳໄວ້ສ່ຳນີ້ເດີຈ້າ ພີ່ນ້ອງຈ້າ. ຄ່ຳແລ້ວ. ຂອບຄຸນ ຂອບຄຸນພີ່ນ້ອງທຸກຜູ້ທຸກຄົນທີ່ເຂົ້າມາເບິ່ງເຂົ້າມາຊົມຄລິບຂອງແມ່ນ້ອງບອຍ ແລະ ຄອບຄົວເດີຈ້າເດີ. ຂໍໃຫ້ທຸກຄົນມີຄວາມສຸກຄວາມຈະເລີນ ຫ່າງໄກຈາກໂລກໄພໄຂ້ເຈັບເບິດທຸກຜູ້ທຸກຄົນເດີຈ້າພີ່ນ້ອງຈ້າ. ໄປແລ້ວ ບາຍບາຍ ສະບາຍດີພີ່ນ້ອງ. ສະບາຍດີປ້າລຸງ.